ܝܘܡܐ ܚܫܢܐ 8 ܒ10 ܕܗܘܐ ܠܗ ܒܝܗ ܓܕܫܐ ܡܦܫܡܢܐ، ܩܛܠ ܠܗ ܠܬܡܢܝܐ ܓܢܬ̈ܐ ܕܚܕ ܒܝܬܘܬܐ، ܐܝܢܝ ܕܝܗܘܐ ܬܡܡ ܐܫܘܬ ܥܒܕܘ. ܟܐ ܚܒܫܐ ܗܘܐ ܐܗܐ ܒܝܬܘܬܐ ܡܢ 11 ܓܢܬ̈ܐ. ܬܡܡ ܐܫܘܬ ܥܒܕܘ ܥܡ ܒܪܘܢܗ ܘܟܠܬܗ ܘܢܘܓܗ. ܐܝܢܐ ܥܠܬܐ ܕܦܫܡܬܐ ܝܗܘܐ، ܐܗܐ ܒܝܬܘܬܐ ܒܪܚܫܐ ܗܘܐ ܠܚܕܪܐ ܠܓܒ ܚܙܡܢ̈ܐ ܠܡܬܐ ܕܬܠ ܙܩܘܦ، ܘܐܝܡܢ ܒܕܥܪܐ ܗܘܐ ܒܐܘܪܚܐ ܕܐܠܩܘܫ ܘܒܕܪܝܐ، ܦܝܫܠܗ ܡܚܝܬܐ ܐܬܢܒܠ ܕܝܗ ܒܐܬܢܒܠ ܐܚܪܬܐ، ܘܡܘܥܒܕ ܠܗ ܠܩܛܠܬܐ ܕܬܡܢܝܐ ܓܢܬ̈ܐ ܓܘ ܕܐܗܐ ܓܕܫܐ. ܐܢܝ ܓܢܬ̈ܐ ܕܦܝܫܐ ܝܠܗ ܡܘܢܝܚܐ ܝܢܐ ܐܫܘܬ ܥܒܕܘ ܒܒܐ ܪܒܐ، ܣܬܝܦܢ ܐܫܘܬ ܒܪܘܢܐ، ܗܘ ܕܝܗܘܐ ܚܕ ܫܬܢܐ ܕܣܘܬܪܐ ܡܕܝܢܝܐ ܝܢ موظف الدفاع المدني، ܘܡܝ ܡܘܠܘܕ ܟܠܬܐ. ܘܐܢܝ ܢܘܓ̈ܐ ܝܗܘܘ ܗܝܣܬܢ ܣܬܝܦܢ ܘܐܠܝܢܐ ܣܬܝܦܢ ܘܐܢܝܠܐ ܣܬܝܦܢ، ܡܝܪܘܢ ܣܬܝܦܢ. ܘܬܠܬܐ ܡܢܝܗܝ ܐܚܪ̈ܢܐ ܝܢܐ ܓܘ ܐܚܘܠܬ̈ܐ ܠܐ ܨܦܝܝ، ܝܠܗܝ ܓܘ ܒܝܬ ܟܪ̈ܝܗܐ. ܦܝܫܠܗ ܥܒܝܕܐ ܠܬܫܡܫܬܐ ܕܐܢܝ ܬܡܢܝܐ ܓܢܬ̈ܐ ܓܘ ܥܘܡܪܐ ܕܩܕܝܫܐ ܢܪܣܝܣ ܕܐܪ̈ܡܢܝܐ، ܘܡܢܗ ܦܝܫܠܗ ܡܘܬܒܐ ܓܘ ܩܒܪܬܐ ܕܡܬܐ ܕܫܝܙ. ܐܕܝܘܡ ܝܘܡܐ ܝܠܗ ܝܘܡܐ ܕܬܠܬܐ ܝܢ ܝܘܡܐ ܕܒܣܡܐ ܕܐܢܝ ܡܢܚ̈ܐ ܕܦܝܫܠܗ ܥܒܝܕܐ ܐܪܙܐ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ ܓܘ ܫܝܙ، ܘܗܪ ܗܕܟ ܦܝܫܠܗ ܒܬܪ ܗܕܟ ܣܘܚܒܪܐ ܠܢܫ̈ܐ ܠܩܒܪܬܐ ܕܐܢܝ ܡܢܚ̈ܐ ܘܡܨܠܝܬܐ ܕܨܠܘܬܐ. ܡܐ ܡܢ ܝܘܡܐ ܕܫܒܬܐ ܐܣܝܪܬܐ، ܣܥܬ 6 ܐܬܐ ܚܕ ܬܠܝܦܘܢ ܩܐܠܢ، ܐܡܪܝ ܩܐܠܢ ܓܪܓ ܗܕܝܐ ܡܛܝܬܘܢ ܠطب العدلي وطوارئ. ܡܘܕܝ ܝܠܗ ܩܨܬ؟ ܐܡܪܝ ܐܝܬ ܠܘܟܘܢ ܚܕܟܡܐ ܚܙܡܢܘܟܘܢ ܝܠܗ ܥܒܝܕܐ ܚܕ حادث مروري ܓܘ ܐܘܪܚܐ ܕܒܕܪܝܐ ܘܐܠܩܘܫ. ܩܝܡܚ ܫܩܝܠܚ ܓܢܢ ܙܝܠܚ ܠܬܡܐ، ܡܛܝܚ ܓܠܕܐ ܚܙܚ ܡܘܕܝ ܝܠܗ ܩܨܬ. ܚܪܬܐ ܐܝܓܗ ܕܝܘܚ ܡܛܝܐ للطب العدلي، ܡܛܝܢ ܩܕܡܝܐ للطب العدلي، ܚܕ فاجعة، ܝܥܢܝ كارثة فوق الكبرى ܐܡܪܚ ܠܗ. ܬܡܢܝܐ ܝܠܗ ܦܪܝܩܐ. ܐܚܢܝ ܚܫܒܠܢ ܚܕ اصطدام ܝܠܗ، ܚܕ ܡܢܕܝ، ܚܕ ܡܝܬܐ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ. ܗܠ ܗܕܝܐ ܕܝܢ ܐܢܐ ܟܠܝܐ ܡܢܘܟܘܢ ܨܘܬܐ ܝܠܗ، ܝܥܢܝ ܗܠ ܗܕܝܐ ܝܘܢ ܐܢܐ ܚܕ ܡܢ ܕܐܢܝ ܐܢܫ̈ܐ مصدوم، لأن ܐܝܐ أول مرة ܚܫܡܐ ܝܠܗ ܬܡܢܝܐ ܐܙܠܝ ܡܚܒܬܐ. ܐܝܐ ܚܕ عائلة ܕܝܢ، ܐܟܐ ܙܠܐ، ܙܝܠܗ ܗܘܐ ܠܬܠ ܙܩܘܦ، زيارة ܚܕܟܡܐ ܚܙܡܢܗ̈ܐ ܬܡܐ، ܘܐܣܝܪܬܐ ܕܝܪܐ ܗܘܐ، ܕܝܪܐ ܗܘܐ ܘܐܚܪܢܐ ܐܘܐ ܓܕܫܐ ܗܘܐ ܠܗ بين مفرق ܕܐܠܩܘܫ والمفرق ܒܕܪܝܐ. ܘܐܝܬܢ ܬܠܬܐ ܡܢ ܕܐܢܝ ܝܠ̈ܐ ܙܥܘܪ̈ܐ ܕܝܠܗ ܦܝܫܐ ܡܢ ܕܐܝ ܟܠܦܬ، ܝܠܗ ܬܪܝ ܢܩܒ̈ܐ ܘܚܕ ܐܘܪܙܐ. ܢܩܒܐ ܘܐܘܪܙܐ ܬܪܝ ܡܢܗ ܨܦܝܝ ܝܠܗ ܚܕܟܐ، ܘܚܕ ܢܩܒܐ ܠܐ، ܗܠ ܗܕܝܐ ܐܝܬ ܠܗ ܚܕ نزيف ܓܘ ܪܫܐ. ܘܚ ܣܦܪܐ ܒܚܝܠܐ ܕܐܠܗܐ ܐܘܦ ܐܢܝ ܬܠܬܢ ܩܝܡܝ، أقل ܨܦܝ ܬܠܬܐ نفر ܡܢ ܚܕ عائلة كامل، 11 نفر، ܒܒܐ، ܒܪܘܢܐ ܘܒܟܬܐ ܕܝܗ ܘܚܡܫܐ ܒܢܘܢ̈ܐ ܘܒܢܬ̈ܐ، ܐܢܝ ܝܠܗ ܒܝܬ ܩܒܘܪ̈ܘܬܐ. ܐܠܗܐ ܒܣܡ ܠܢ ܕܝܠܗ ܓܘ مستشفى ܒܚܝܠܐ ܕܐܠܗܐ. ܠܝܫ ܡܨܚ ܐܡܪܚ ܟܘ ܡܢܕܝ. ܟܡܐ ܕܝܘܚ ܡܨܘܬܐ ܗܡܙܘܡܐ ܝܠܗ ܠܐ، ܝܥܢܝ، ܠܐ فايدة، ܠܐ ܐܢܫܐ، ܐܚܢܝ ܝܘܚ مصدومين، ܠܐ ܝܠܗ ܥܒܪܐ ܓܘ ܡܘܚܢ. ܗܠ ܗܕܝܐ ܠܝܬ ܚܕ ܡܢܕܝ، ܝܥܢܝ، ܠܐ ܝܠܗ ܥܕܢܐ، ܝܥܢܝ، ܕܝܘܡ ܕܒܣܡܐ ܕܐܢܝ ܝܠܗ. ܐܢ ܐܢܫ̈ܐ ܐܢ ܟܡܐ ܓܗ̈ܐ ܛܠܒ ܠܗ ܐܘܪܚܐ ܩܕ ܐܬܝ ܗܘܐ ܡܪܘܬܐ ܕܗܘ ܐܢܫܐ ܕܝܠܗ ܥܒܝܕܐ حادث ܒܐܝܐ عائلة. ܬܡܠ ܝܗܒܠ ܗܘܐ ܐܘܪܚܐ ܩܕ ܐܬܝ ܗܘܐ ܥܒܕܝ ܗܘܐ مشاركة، ܐܬܐ ܠܗ ܥܒܕ ܠܗ مشاركة ܓܘ ܬܥܙܝ. ܘܐܚܪܢܐ تفاصيل ܐܚܪܢܐ ܐܝܬ قضايا ܡܢܗ ܝܠܗ ܝܣܝ̈ܐ ܩܢܘܢܝ̈ܐ ܘܐܝܬ قضايا ܝܠܗ، ܚܙܚ ܕܐܟܝ ܒܗܘܝܐ. ܡܘ ܡܨܝ ܥܒܕܝ ܐܢܝ ܩܐ ܕܐܢܝ ܬܠܬܐ ܕܝܠܗ ܦܝܫܐ. ܐܢ ܚܫ ܠܗ، ܚܫ ܠܗ. ܟܡܐ ܕܥܒܕܚ ܠܐ ܕܥܪܝ. ܐܢ ܕܥܪܝ ܗܘܐ ܒܥܒܕܚ ܗܘܐ ܪܒܐ ܡܢܕܝܢ̈ܐ، ܒܣ أكيد ܠܐ ܕܥܪܝ. ܐܠܗܐ ܡܢܚ ܠܗ، ܗܘܐ ܓܘ ܢܘܪܐ ܘܦܪܕܝܣܐ. ܐܚܬܘ ܗܘܬ ܒܣܝܡܐ ܪܒܐ. ܡܐܝܟܐ ܒܥܕܢ ܛܠܘܟ، لكن ܡܕܚ ܒܥܕܢ ܛܠܘܟ ܘܒܝܡܐ ܐܕܝܘܡ 37 ܕܗܝ عائلة ܝܠܗ. ܐܝܐ عائلة أصلي ܐܪܡܢܝܐ ܝܠܗ. ܒܣ ܗܘܐ ܠܗ ܣܟܝܢܓܐ ܒܝܢ ܬܠܬܐ ܐܚܘܢܘ̈ܬܐ. ܐܘܐ قدر ܒܪܐ ܠܗ ܓܘܝ ܠܐ ܫܡܝܥܐ ܘܠܐ ܚܙܝܐ ܥܘܡܪܝ ܘܢܫܘ̈ܬܢ، ܒܒܘ̈ܬܢ ܘܣܒܘ̈ܬܢ ܠܐ ܝܘܚ ܫܡܝܥܐ ܚܕ حادث ܒܪܝܐ. ܬܡܢܝܐ ܐܢܫ̈ܐ ܡܢ ܚܕ عائلة ܘܠܐ ܚܝܐ ܛܠܝܗܝ. ܒܒܐ ܘܝܡܐ ܘܣܒܐ ܘܚܡܫܐ ܥܓܝ̈ܐ. ܟܡ ܕܪܚ ܠܗ ܚܢܐ ܓܘ ܩܒܪ̈ܬܐ ܐܝܢܝ. ܘܓܘ 37 ܕܝܗܝ ܝܠܗ. ܚܕ حدث مؤسف ܝܠܗ، حيل مؤسف ܝܥܢܝ. ܘܒܚܙܝܐ ܐܢܫ̈ܐ ܘܥܠܡܐ ܘܥܠܡܬܐ ܕܐܘ ܕܠܐ ܫܡܝܥ، ܐܘ ܕܠܐ ܟܝܕܥ ܠܗ، ܐܬܐ ܠܗ ܚܕܝܪܐ ܥܠ ܡܘܕܝ ܕܐܝܐ ܫܓܠ ܒܪܐ ܠܗ ܐܝܐ فاجعة. ܚܕ عائلة ܒܪܝܟܬܐ ܗܘܐ، ܚܕ عائلة ܡܢ ܕܐܢܝ عوائل مؤمنين، ܚܕ عائلة ܚܘܫ ܐܢܫ̈ܐ. ܝܥܢܝ ܡܐ ܩܕ ܐܡܪܬ ܐܝܬ ܗܘܐ ܒمواصفات ܕܣܘܪܝܐ ܥܕܘܠܐ ܝܥܢܝ. ܝܥܢܝ ܟܠܢ ܝܘܚ ܥܙܝܙ̈ܐ. ܝܥܢܝ ܬܡܠ ܡܫܠܡܢ ܐܬܐ ܠܗ ܡܢ منطقة ܠܐܟܐ ܥܠ ܡܘܕܝ، ܪܝܚ ܙܡܢ ܩܐ ܕܗܘܟ ܘܣܡܠ ܘمنطقة ܟܠܗ ܗܘܐ ܠܗ ܡܚܝܘܬܐ ܕܐܝܐ عائلة. ܝܥܢܝ دمار ܝܠܗ ܗܘܐ. ܝܥܢܝ ܠܐ ܝܘܚ ܫܡܝܥܐ ܬܡܢܝܐ ܐܢܫ̈ܐ ܡܚܕܕܐ ܡܝܬܝ. طفل ܙܥܘܪܐ ܥܡܪܗ ܫܢܬܐ ܘܚܕ ܥܡܪܗ 3 ܫܢ̈ܐ ܘܚܕ ܥܡܪܗ 5 ܫܢ̈ܐ ܘܚܕ ܥܡܪܗ 9 ܫܢ̈ܐ ܘܗܠ ܕܐ ܬܠܬܐ ܡܢܗ ܗܘܐ ܠܗ ܓܘ مستشفى، ܬܪܝ ܡܢܗ ܪܢܕܐ ܝܠܗ، ܚܕ ܡܢܗ ܝܥܢܝ ܚܒܪܬܐ ܩܨܐ موقف ܕܝܗ ܠܐ ܪܢܕܐ. ܐܠܗܐ ܣܬܪ ܠܗ، ܐܠܗܐ إن شاء الله ܡܫܦܐ ܠܗ ܘܪܓܥܝ ܠܒܬܝܗܝ، البيت. ܡܐ إجراءات ܫܩܠܚ، ܝܥܢܝ قدر ܒܪܐ ܠܗ ܡܐ ܐܝܒܢ ܥܒܕܚ ܝܥܢܝ. مادام قدر ܐܬܐ ܠܗ ܟܠܗ ܒܟܠܝܐ. ܬܡܠ ܐܬܐ ܗܘܐ ܠܗ ܐܢܝ ܐܒܘ الحادث، ܐܬܐ ܗܘܐ ܠܗ ܓܒܢܝ، ܐܝܬ ܗܘܐ ܒܚܕ 20 ܓܘܪ̈ܐ. ܡܚܟܐ ܠܗ ܡܢܝ، ܒܣ ܠܐ ܡܚܟܐ ܠܗ ܫܘ موضوع، ܒܣ ܐܬܐ ܠܗ ܥܠ ܡܘܕ ܫܩܠ ܠܗ ܒܚܛܪ ܕܝܢܝ. ܦܐܡܝܪܝ ܛܠܐ ܟܡ ܝܐܒܐ ܕܐܢܝ ܡܬܐ ܗܠ ܕܗܘ ܡܠܝܐ ܟܡܢ ܕܡܐ. ܠܐ ܡܢ ܡܚܟܘܚ ܫܘ ܡܢܕܝ ܡܢܘܟܘܢ. ܗܠ ܥܪܘܒܬܐ ܒܚܠܨܐ تعزية ܕܝܗܝ، وبعدين ܡܚܟܘܚ ܡܢܝܗܝ، ܚܙܚ ܡܐ ܡܝ رد فعل ܕܝܗܝ. ܘܡܐ ܐܝܒܢ ܕܥܒܕܚ ܝܥܢܝ. قدر ܒܪܐ ܠܗ ܘܙܝܠ ܠܗ ܒܘܩܬܗ. ܒܣ ܚܕ قدر، ܝܥܢܝ ܚܕ قدر ܡܕܢܐ قدر ܠܐ ܫܡܝܥܐ ܒتاريخ ܕܝܗ ܚܕ. ܘܐܠܗܐ ܡܚܣܐ ܠܗ ܘܫܟܪܢܘܟ ܟܒܝܪܐ ܐܬܐ ܠܘܟܘܢ. ܚܕ ܝܘܡܐ ܡܡܪܥܢܐ ܒܐܢܝ ܝܘܡܬ̈ܐ ܕܚܝܠܢ ܓܘܝܗܝ، ܒܬ حادث ܕܒܪܐ ܠܗ ܓܘ ܐܘܪܚܐ ܕܐܠܩܘܫ، ܚܕ عائلة ܐܢܫ̈ܐ ܕܨܘܡܝܠܐ، ܕܐܚܘܢܘ̈ܬܢ ܐܪ̈ܡܢܝܐ، ܙܝܠܗ ضحية ܐܘܪܚܐ ܘحادث مروري، ܒܒܐ ܘܝܡܐ، ܬܡܢܝܐ ܙܥܘܪ̈ܐ ܒسيارة، ܐܡ ܣܒܝܗܝ. 11 ܢܦܪ̈ܐ ܒܗܝ ܥܕܢܐ، ܬܡܢܝܐ ܢܟܠܝ ܘܬܠܬܐ ܘܠܐ ܕܗܐ مستشفى، ܠܐ ܟܝܕܥܚ ܡܐ ܒܕ ܗܘܐ حال ܕܝܗܝ. ܦܐ ܚܕ ܚܫܐ ܪܒܐ ܬܒܝܪܐ ܠܒܐ ܕܟܠܢ. ܠܒܐ ܕܟܦܘܪ̈ܐ ܩܕܠܗ ܛܠܝܗܝ إلى الدرجة. ܒܣ ܡܐ ܐܝܒܢ ܥܒܕܚ، ܡܐ ܐܝܒܢ. ܚܕ عائلة ܗܘܐ ܡܢ أحلى عوائل، ܐܢܫ̈ܐ ܛܒ̈ܐ. ܐܢܐ ܟܡ ܝܕܥܢ ܠܗ ܐܬܝ ܗܘܐ ܠܗ ܥܕܬܐ ܓܒܝ. ܦܐ ܩܡ ܚܣܪܚ ܠܗ. ܩܡ ܚܣܪܚ ܠܗ ܗܪ طيبة ܕܝܗܝ، ܓܘ تواضع ܕܝܗܝ، ܓܘ حب ܕܝܗܝ، ܓܘ ܐܝܬܝܬܐ ܕܝܗܝ حب ܕܥܕܬܐ. ܐܢܫ̈ܐ ܡܐ ܩܕ ܡܚܟܐ ܐܠܝܗܝ، ܩܨܐ ܝܠܗ ܛܠܝܗܝ ܐܢܫ̈ܐ ܡܚܟܐ. ܣܒܒ ܚܕ عائلة ܝܗܘܐ ܠܗ ܚܝ̈ܐ، ܝܗܘܐ ܒܚܝ̈ܐ. ܒܒܐ ܘܝܡܐ ܬܡܢܝܐ ܝܠ̈ܐ. ܐܘ ܪܒܐ ܕܟܠܗ 12 ܫܢ̈ܐ ܐܝܬ ܗܘܐ ܠܗ. ܘܥܒܪ ܕܪܐ ܒܠܐ ܠܐܚܘܢܘ̈ܬܗ. ܐܝܬ ܗܘܐ ܚܕ علاقة قوية. ܒܒܐ ܘܝܡܐ ܓܗܝܐ ܐܠܝܗܝ ܡܠܦܠܗ ܟܠ ܚܕ ܡܢܕܝ. ܒܣ ܐܚܢܢ ܟܡܫܝܚܝ̈ܐ ܝܠܗ ܗܝܡܢܘܬܐ ܕܝܢ ܡܗܝ ܝܠܗ. ܐܢܝ ܠܐ ܡܝܬ ܠܗܝ. ܐܢܝ ܡܫܢܘܝܐ ܡܫܢܐ ܠܗܝ. ܩܡ ܚܣܪܚ ܠܗܝ. ܒܣ ܐܠܗܐ ܩܡ ܪܒܚ ܠܗܝ ܬܐ ܡܠܟܘܬܐ. ܒܥܝܠܢ ܗܘܝ ܫܬܠܐ ܓܘ ܐܪܥܐ. ܓܘ ܥܕܬܐ، ܓܘ ܡܬܐ. ܒܣ ܐܠܗܐ ܟܡ ܒܥܐ ܠܗܝ ܗܘܐ ܟܘܟܒ̈ܐ ܒܫܡܝܐ ܒܗܪܝ ܐܘܪܚܐ ܕܝܢ. ܚܣܝܪܢ ܛܝܒܐ ܕܝܗܝ، ܚܣܝܪܢ ܡܟܝܟܘܬܐ ܕܝܗܝ، ܚܣܝܪܢ حب ܕܝܗܝ، براءة ܕܝܗܝ. ممكن ܐܘ ܕܠܐ ܝܠܗ ܚܙܝܐ ܠܗܝ، ܒܐܡܪ حادث ܒܪܐ ܠܗ ܡܝܬ ܠܗܝ، ܒܣ ܐܘ ܕܝܕܥ ܠܗܝ، ܠܒܗ جرح ܠܗ ܛܠܗ. ܒܣ ܐܘܪܚܐ ܕܟܠܢ ܝܠܗ. ܕܐܗܐ ܡܨܠܘܢ ܒܕ ܕܐܢܝ ܕܝܢܐ ܓܘ مستشفى، ܐܢ ܬܠܬܐ ܝܠ̈ܐ ܙܥܘܪ̈ܐ، ܡܪܝܐ ܐܠܗܐ ܝܗܒܠ ܠܗܝ ܩܘܬܐ ܘܥܘܢ ܘܬܕ ܚܝܝ ܚܝ̈ܐ ܕܝܗܝ، ܠܐ ܝܠܗ ܣܢܗܝ، ܟܠܢ لازم ܗܘܚ ܩܪܝܒܐ ܐܠܝܗܝ. ܐܟܐ ܝܠܗ حب ܕܡܫܝܚܝܘܬܐ، ܗܘܚ ܩܪܝܒܐ ܚܕ ܠܗܘ ܐܚܪܢܐ. ܠܐ ܒܣ ܓܘ ܦܨܚܘܬܐ ܘܓܘ حفلات ܘܓܘ، ܠܐ، ܒܣܡܘܬܐ، ܐܠܐ ܓܘ ܥܘܩܢܐ. ܐܝܡܢ ܐܡܪܚ ܐܝܟ ܐܚ، ܝܥܢܝ ܐܚܘܢܝ، ܝܥܢܝ ܟܕ ܡܪܢ. ܐܝܐ ܝܠܗ رسالة ܕܝܢ. فܐܢܝ ܣܢܝܩܐ ܝܠܗ ܠحب ܕܝܢ، ܣܢܝܩܐ ܝܠܗ ܠܛܒܬܐ ܕܝܢ. ܬܕ ܬܚܪܘܢܐ ܕܒܒܝܗܝ ܝܡܝܗܝ ܠܐ ܡܐܬ. فطلبܐ ܡܢ ܟܠܝܗܝ ܡܫܝܚܝ̈ܐ ܗܘܐ ܥܘܢ ܛܠܝܗܝ. ܠܐ ܢܫܚ ܠܗ ܝܘܡܐ ܘܙܠܐ. ܛܕܝ ܢܫܐ ܠܢ كبير أحداث. ܠܐ. ܐܢܝ ܐܢܫ̈ܐ ܛܒ̈ܐ ܝܠܗ، ܫܒܩܝ ܚܕ ܛܒܬܐ، ܚܕ ܢܝܫܢ ܛܒܐ ܒܠܒܢ ܘܚܝܢ. فܐܢܐ بالنسبة ܠܝ ܟܟܗܢܐ ܕܨܘܡܝܠ ܘܫܝܘܣ ܘܟܕܢ ܟܠ ܫܢ̈ܐ ܕܟܐ ܐܬܝ ܥܕܬܐ ܓܒܢ، مستحيل ܢܫܢ. ܕܐܝܡܘܬܐ ܡܨܠܢ. ܡܪܝܐ ܐܠܗܐ ܬܚܪ ܡܠܟܘܬܐ، ܕܐܢܝ ܕܝܠܗ ܢܣܚܐ، ܡܪܝܐ ܐܠܗܐ ܡܫܦܐ ܠܗ ܩܠܘܠܐ. وسيدنا البطريرك ܛܠܒ ܠܗ ܡܢ ܟܠܢ ܐܕܝ ܝܪܚܐ ܡܨܠܚ ܬܡܐ ܡܪܝܡ ܘܪܕܝܐ، ܬܕ ܐܠܗܐ ܕܪܐ ܫܢܐ ܘܫܠܡܐ ܓܘ ܟܠ ܕܘܟܢ̈ܐ ܘܒܦܪܝܫܘܬܐ ܒܐܬܪܐ ܕܝܢ. ܒܣܝܡܐ ܪܒܐ ܛܠܘܟܘܢ ܐܬܐ ܠܘܟܘܢ، ܡܪܝܐ ܐܠܗܐ ܡܒܪܟ ܠܘܟܘܢ. ܢܛܪܘܟܘܢ.